ܫܪܚ ܬܡܡܬܐ ܕܕܪܫܐ ܫܒܝܥܝܐ، ܬܘܩܠܝܬ̈ܐ ܘܡܬܦܪܫܢܝܬ̈ܐ ܕܚܒܫܝ ܥܠ ܓܪ̈ܝܕܐ. ܫܩܠܚ ܚܕܟܡܐ ܕܘܪ̈ܫܐ ܡܢ ܕܐܢܐ ܪܫ ܕܗܘ ܡܠܘܐܐ. ܐܝܡܢ ܕܝܗܒܠܢ، ܐܢ ܝܗܒܠܢ، ܕܐܟܝ ܕܝܡܐ ܕܘܪܫܐ، ܐܢ ܚܙܚ، ܚܕ ܗܘܐ ܠܢ ܦܪܝܫܐ ܡܢܗ، ܚܙܘ ܕܘܪܫܐ ܕ14، ܗܘܠܝ ܠܢ ܚܕ ܒܪܫ ܬܪܝ ܓܪܝܕܐ ܬܪܝ X ܝܬܝܪ ܚܕ، ܪܒ ܡܢ ܫܘܝ ܬܪܝ. ܙܘ، ܐܘ ܛܘܦܣܐ ܕܐܟܝ ܝܠܗ ܡܬܦܪܫܢܬܐ ܠܐ ܝܠܗ، ܓܪܝܕܐ ܠܐ ܝܠܗ ܒܓܢܗ. ܐܝܬ ܚܕ ܡܢܝܢܐ ܡܢܗ. ܗܝܓܗ ܐܦ ܐܝܐ ܕܐܟܝ ܫܪܝܐ، ܩܕܡܝܐ ܒܫܒܩܢ ܗܘ ܡܬܦܪܫܢܬܐ ܒܓܢܗ، ܕܐܟܝ ܝܠܗ ܥܦܦ، ܕܝܡܐ ܡܢܝܢܐ، ܡܢܝܢܐ ܬܚܬܝܐ ܩܕ ܐܙܠ ܬܚܬܝܐ. ܐܝܕܢ ܟܠܗ ܡܬܦܪܫܢܬܐ ܒܥܒܕܢ ܥܦܦ ܡܢܝܢܐ ܣܝܘܡܐ. ܐܢ ܥܒܕ ܠܢ ܥܦܦ ܡܢܝܢܐ ܣܝܘܡܐ، ܐܘ ܪܡܙܐ ܠܐ ܡܫܚܠܦ. ܦܦܝܫܐ ܬܪܝ ܒܘܬ ܕܐܝ ܟܠܗ. ܚܕ ܒܪܫ ܬܪܝ، ܓܪܝܕܐ ܬܪܝ X ܝܬܝܪ ܚܕ، ܪܒ ܡܢ ܫܘܝ ܬܪܝ. ܐܝܕܢ ܬܪܝ ܒܘܬ ܕܐܝܐ ܦܝܫܐ ܬܪܝ X ܝܬܝܪ ܚܕ، ܦܝܫܐ ܐܪܒܥܐ. ܐܝ ܬܪܝ ܒܙܡ ܕܐܝ، ܐܝ ܬܪܝ ܦܝܫܐ ܐܪܒܥܐ. ܘܒܫܪܚ ܠܗ ܐܘܐ ܡܢܝܢܐ ܣܝܘܡܐ، ܐܘ ܡܢܝܢܐ ܓܠܘܙܐ، ܡܢܝܢܐ ܕܦܠܛܝ ܠܢ، ܫܩܠܢܐ ܬܪܘܝ ܣܘܦ̈ܐ، ܣܒܒ ܒܘܫ ܓܘܪܬܐ ܝܠܗ ܡܢ ܡܢܝܢܐ ܣܝܘܡܐ. ܐܟܐ ܐܢ ܗܘܐ ܠܢ ܕܐܘܐ. ܐܢ ܗܘܐ ܠܢ ܙܘ ܕܘܪܫܐ ܕ16، ܗܘܠܝ ܠܢ، ܕܘܪܫܐ ܕ16 ܗܘܠܝ ܠܢ ܬܠܬܐ X ܝܬܝܪ ܚܕ، ܝܬܝܪ ܬܠܬܐ ܪܒ ܡܢ ܬܪܝ. ܫܪܝܬܐ ܕܐܘܐ ܕܐܟܝ ܒܗܘܝܐ؟ ܐܦ ܐܘܐ، ܟܡܐ ܕܡܨܚ ܒܫܒܩܚ ܠܗ ܐܘܐ ܓܪܝܕܐ ܒܓܢܗ. ܫܪܝܐ، ܐܡܪܢ ܬܠܬܐ X ܝܬܝܪ ܚܕ. ܐܘܐ ܐܙܠ ܠܐܟܐ ܦܝܫܐ ܟܡܐ؟ ܒܘܫ ܓܘܪܬܐ ܡܢ ܓܠܘܙܐ ܚܕ. ܐܝ ܣܝܘܡܐ ܬܠܬܐ ܐܙܠ ܠܐܟܐ ܦܝܫܐ ܓܠܘܙܐ ܬܠܬܐ، ܦܦܝܫܠܗ ܒܘܫ ܓܘܪܬܐ ܡܢ ܓܠܘܙܐ ܚܕ. ܐܘ ܡܢܝܢܐ ܓܠܘܙܐ ܝܠܗ، ܝܥܢܝ ܣܝܘܡܐ ܝܠܗ، ܐܢ ܥܒܕܢ ܦܠܝܚܘܬܐ ܥܠ ܣܝܘܡܐ، ܐܘ ܪܡܙܐ ܗܪ ܠܐ ܡܫܚܠܦ. ܪܡܙܐ ܗܪ ܠܐ ܡܫܚܠܦ. ܦܐ ܟܡܝܘܬܐ ܚܒܫܐ ܥܠ ܓܪܝܕܐ ܪܒ ܡܢ ܡܢܝܢܐ ܣܝܘܡܐ، ܫܪܝܬܐ ܕܝܗ ܕܐܟܝ ܦܝܫܐ؟ ܦܝܫܐ ܠܢ R. واضح ܝܠܗ؟ ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ. ܗܪ ܡܐܟ ܕܗܘ ܛܘܦܣܐ ܚܫܒܚ. ܡܐܟ ܕܗܘ ܛܘܦܣܐ. ܐܢ ܝܗܒܠܢ ܓܠܘܙܐ X ܝܬܝܪ ܚܕ، ܝܬܝܪ ܬܠܬܐ ܪܒ ܡܢ ܬܪܝ. ܚܙܘ ܡܐ ܐܘ ܛܘܦܣܐ. ܕܐܟܝ ܒܫܪܚ ܠܗ؟ ܓܠܘܙܐ ܬܠܬܐ X ܝܬܝܪ ܚܕ، ܪܒ ܡܢ، ܐܘܐ ܐܙܠ ܠܐܟܐ ܦܝܫܐ ܓܠܘܙܐ ܚܕ. ܚܙܘ ܕܐܟܝ ܒܬ ܥܒܕܢ ܐܘ ܦܪܩܢ ܡܢ ܕܐܘܐ، ܥܒܕܚ ܠܗ ܦܠܝܚܘܬܐ ܥܠ ܕܗܘ ܡܢܝܢܐ. ܓܠܘܙܐ ܬܠܬܐ ܝܬܝܪ ܚܕ، ܦܠܝܚ ܓܠܘܙܐ ܬܠܬܐ. ܐܘܐ ܪܡܙܐ ܡܫܚܠܦ. ܐܝܐ ܦܝܫܐ ܓܠܘܙܐ ܚܕ ܪܫ ܓܠܘܙܐ ܬܠܬܐ. ܐܘܐ ܡܢ ܕܐܘܐ ܚܫܠܗ. ܐܝܕܢ ܓܪܝܕܐ ܙܥܘܪ ܡܢ ܡܢܝܢܐ ܣܝܘܡܐ. ܕܐܟܝ ܒܫܪܚ ܠܗ؟ ܦܠܛܝ ܠܢ ܬܪܝ ܫܘܝܘܬ̈ܐ. ܦܠܛܝ ܠܢ ܬܪܝ ܫܘܝܘܬ̈ܐ ܘܐܝܡܐ ܒܫܩܠܢ ܡܐ ܒܝܢܝ. ܒܫܩܠܚ ܡܐ ܒܝܢܝ ܣܒܒ ܗܘܠܝ ܠܢ ܟܡܝܘܬܐ ܚܒܫܐ ܥܠ ܓܪܝܕܐ ܙܥܘܪܬܐ ܡܢ ܡܢܝܢܐ ܣܝܘܡܐ. ܐܝܕܢ ܒܫܩܠܚ ܒܣ ܡܐ ܒܝܢܝ. ܝܥܢܝ ܓܪܓ ܗܫܝܪ ܗܘܚ ܐܢܐ ܡܢܝܢ̈ܐ ܐܢ ܗܘܐ ܠܢ ܐܟܐ ܕܐܟܝ ܡܫܚܠܦ ܪܡܙܐ ܕܝܗ. ܐܝܡܢ ܡܫܚܠܦ ܪܡܙܐ ܕܡܬܦܪܫܢܬܐ؟ ܐܝܡܢ ܥܒܕܚ ܠܗ ܦܠܝܚܘܬܐ ܥܠ ܡܢܝܢܐ ܓܠܘܙܐ، ܝܢ ܥܘܦܦܐ ܒܘܬ ܡܢܝܢܐ ܓܠܘܙܐ. ܡܢ ܕܘܪܫܐ ܕ28، ܡܠܗܝ ܠܢ ܗܘܠ ܡܪܐ ܡܡܛܝ ܚܛܐ ܡܢ ܕܗܘ ܣܘܦܐ ܠܣܘܦܐ ܐܚܪܢܐ، ܗܘܠܗܝ ܠܢ ܬܘܩܠܬܐ ܚܒܫܐ ܥܠ ܓܪܝܕܐ ܘܡܬܦܪܫܢܬܐ ܚܒܫܐ ܥܠ ܓܪܝܕܐ، ܗܘܠܗܝ ܠܗ ܫܪܝܐ ܕܝܗܝ، ܡܪܐ ܐܝܡܐ ܒܗܘܝܐ ܫܪܝܐ. ܓܪܝܕܐ ܕX ܝܬܝܪ ܬܪܝ، X ܝܬܝܪ ܬܪܝ ܫܘܝ ܐܪܒܥܐ. X ܝܬܝܪ ܬܪܝ ܙܥܘܪ ܡܢ ܐܪܒܥܐ. X ܝܬܝܪ ܬܪܝ ܙܥܘܪ ܡܢ ܓܠܘܙܐ ܐܪܒܥܐ. ܘX ܝܬܝܪ ܬܪܝ ܪܒ ܡܢ ܐܪܒܥܐ. X ܝܬܝܪ ܬܪܝ ܫܘܝ ܓܠܘܙܐ 4. ܫܪܝܐ ܕܝܗ، ܗܘܠܗ ܠܢ ܓܠܘܙܐ 6، X ܒ2، X ܫܘܝ ܓܠܘܙܐ 6، ܐܘ X ܫܘܝ 2، X ܙܥܘܪ ܡܢ ܓܠܘܙܐ 6، ܐܘ X ܪܒ ܡܢ 2. ܫܪܝܐ ܠܐ ܕܟܝܪܐ. ܝܥܢܝ ܠܝܬ ܫܪܝܐ. ܐܟܐ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܐܢܐ ܕܐܟܝ ܒܥܒܕܚ ܠܗܝ، ܐܢܐ ܕܐܟܝ ܒܫܪܚ ܠܗ ܐܝܐ ܬܘܩܠܬܐ ܝܠܗ ܚܒܫܐ ܥܠ ܡܢܝܢܐ، ܝܥܢܝ ܬܘܩܠܬܐ ܚܒܫܐ ܥܠ ܓܪܝܕܐ ܫܘܝ ܡܢܝܢܐ ܣܝܘܡܐ. إذن ܦܝܫܐ ܡܐ ܡܢܝܢܐ ܣܝܘܡܐ ܘܓܠܘܙܐ. ܦܝܫܐ X ܝܬܝܪ 2 ܫܘܝ 4. ܐܝ ܐܙܠ ܠܐܟܐ ܦܝܫܐ ܟܡܐ؟ X ܫܘܝ 2 ܘܓܠܘܙܐ 4 ܫܝ، ܐܟܐ ܦܝܫܐ ܓܠܘܙܐ 6. X ܫܘܝ 2 ܓܠܘܙܐ 6. إذن ܐܝܐ. ܒܣ ܡܐ ܓܪܓ ܥܒܕܚ؟ ܫܪܪܬܐ ܗܫܝܪ ܗܘܚ. ܓܠܘܙܐ 6 ܝܬܝܪ 2 ܦܝܫܐ ܓܠܘܙܐ 4، ܓܪܝܕܐ ܕܓܠܘܙܐ ܗܪ 4. 2 ܝܬܝܪ 2 4، ܓܪܝܕܐ ܕ4 ܗܪ 4. إذن ܐܘ ܦܝܫܐ ܫܪܝܐ. ܒܬ ܦܪܫܢܬܐ ܒܘܫ ܙܥܘܪܬܐ ܡܢ 4. ܦܠܛܝ ܠܢ ܬܪܝ ܫܘܝܬ̈ܐ ܒܫܩܠܚ ܡܐ ܒܝܢܝܗܝ. ܦܠܛܝ ܠܢ ܬܪܝ ܫܘܝܬ̈ܐ ܒܫܩܠܚ ܡܐ ܒܝܢܝܗܝ. إذن ܐܝܢܐ ܠܐ ܝܠܗ ܡܐ ܒܝܢܝܗܝ، ܝܥܢܝ ܐܝܐ ܦܝܫܐ ܫܪܝܐ. ܓܪܓ ܡܐ ܦܠܛܐ ܠܢ؟ ܦܠܛܐ ܠܢ ܐܝܐ ܫܪܝܐ. ܫܪܘܡܘ ܠܗ ܘܚܙܘܡܘ ܚܙܚ ܟܡܐ ܦܠܛܐ. ܡܐܝܟܐ ܕܝܠܢ؟ ܣܒܒ ܗܘܠܝܢ ܒܘܫ ܙܥܘܪܬܐ ܡܢ ܣܝܘܡܐ. ܐܟܐ ܒܘܫ ܙܥܘܪܬܐ ܡܢ ܓܠܘܙܐ، إذن ܓܘܒܠ ܠܝܬ ܠܗ ܫܪܝܐ. ܒܬ ܦܪܫܢܬܐ ܒܘܫ ܓܘܪܬܐ ܡܢ ܣܝܘܡܐ. إذن ܐܝܟܐ ܗܘܝܐ؟ ܡܐ ܒܝܢ، ܝܥܢܝ ܬܪܘܝ ܫܘܝܬ̈ܐ ܕܦܠܛܝ ܠܢ ܠܣܘܦܐ. ܐܢܐ ܕܦܠܛܝ ܠܢ ܠܣܘܦܐ. ܬܘܩܠܬܐ ܚܒܫܐ ܥܠ ܓܪܝܕܐ ܫܘܝ ܡܢܝܢܐ ܓܠܘܙܐ ܠܝܬ ܠܗ ܫܪܝܐ. إذن ܐܟܐ ܠܝܬ ܠܗ ܫܪܝܐ. ܐܢܐ ܐܝܬܠܢ ܡܢܝܢܐ. ܐܝܡܐ ܐܚܪܢܐ ܫܪܚ؟ ܗܠ ܐܟܐ ܡܠܝܢܐ ܝܠܗ ܐܢܐ ܟܠܗ، ܐܢܐ ܛܘܦܣ̈ܐ ܟܠܝܗܝ ܕܐܟܝ ܚܕܕܐ ܝܠܗ. ܗܠ ܐܟܐ ܒܣ ܒܫܪܚ ܫܪܝܐ، ܝܥܢܝ ܡܐ ܡܫܪܚ، ܦܣܘܩܐ ܬܠܝܬܝܐ، ܐܬ̈ܐ ܡܪܒܥܝ̈ܐ. ܦܣܘܩܐ ܬܠܝܬܝܐ ܡܐ ܐܝܬܠܢ؟ ܐܬ̈ܐ، ܕܪܫܐ ܩܕܡܝܐ ܐܬ̈ܐ ܡܪܒܥܝ̈ܐ. ܘܠܝ ܠܢ ܟܡܝܘܬܐ ܡܪܒܥܝܬܐ. ܙܘ ܟܡܝܘܬܐ ܡܪܒܥܝܬܐ. ܟܡܝܘܬܐ ܡܪܒܥܝܬܐ، ܕܐܟܝ ܝܠܗ ܟܡܝܘܬܐ ܡܪܒܥܝܬܐ؟ ܝܠܗ ܒܐܣܟܝܡܐ Ax ܡܪܒܥܐ ܝܬܝܪ Bx ܝܬܝܪ C. ܟܡܝܘܬܐ، ܝܥܢܝ ܠܝܬ ܫܘܝ ܓܘܗ. ܐܝ ܝܠܗ ܟܡܝܘܬܐ ܡܪܒܥܝܬܐ. ܐܢ ܛܠܒ ܠܗ ܬܘܩܠܬܐ، ܐܢ ܐܡܪܬ ܬܘܩܠܬܐ ܡܪܒܥܝܬܐ، ܕܐܡܪܚ f of x ܝܢ y ܫܘܝ ܐܝ ܟܡܝܘܬܐ. إذن ܟܡܝܘܬܐ ܡܪܒܥܝܬܐ ܝܠܗ ܒܐܡܐ ܐܣܟܝܡܐ Ax ܡܪܒܥܐ ܝܬܝܪ Bx ܝܬܝܪ C، ܝܥܢܝ ܐܣܐ ܕx ܓܪܓ ܗܘܐ ܠܢ ܡܐ؟ ܐܣ 2. ܕܝܗ ܕܐܡܪܚ ܐܬܐ ܡܪܒܥܝܬܐ، ܐܬܐ ܐܝܡܐ ܦܠܚܚ f of x ܫܘܝ Ax ܡܪܒܥܐ ܝܬܝܪ Bx ܝܬܝܪ C. ܐܝ ܝܠܗ ܐܬܐ ܡܪܒܥܝܬܐ. ܟܡܝܘܬܐ ܡܪܒܥܝܬܐ ܕܐܟܝ ܕܝܗܘܐ؟ ܕܐܟܝ مثلا x ܡܪܒܥܐ ܝܬܝܪ 7x ܝܬܝܪ 10. ܐܝ ܝܠܗ ܟܡܝܘܬܐ ܡܪܒܥܝܬܐ. ܐܬܐ ܡܪܒܥܝܬܐ y ܝܢ f of x ܫܘܝ مثلا x ܡܪܒܥܐ ܝܬܝܪ 5x ܒܨܪ 6. ܐܝܐ ܦܝܫܐ ܡܐ؟ ܐܬܐ ܡܪܒܥܝܬܐ. ܐܝ ܝܠܗ ܟܡܝܘܬܐ ܡܪܒܥܝܬܐ، ܘܐܚܪܬܐ ܐܬܐ ܡܪܒܥܝܬܐ. ܐܬܐ ܡܪܒܥܝܬܐ ܒܘܫ ܦܫܝܛܬܐ ܐܝܬܠܢ f of x ܫܘܝ x ܡܪܒܥܐ. ܐܝ ܐܡܪܚ ܠܗ ܐܬܐ ܕܝܡܐ ܡܪܒܥܝܬܐ. ܐܬܐ ܕܝܡܐ ܡܪܒܥܝܬܐ. ܐܝܡܐ ܫܩܝܠܐ ܕܝ ܐܬܐ ܕܝܡܐ؟ ܗܘ ܫܩܝܠܐ f of x ܫܘܝ x ܝܠܗ ܐܬܐ ܚܛܝܬܐ. ܘܬܪܝ، f of x ܫܘܝ ܓܪܝܕܐ ܕx ܝܠܗ ܒܘܝܢܐ ܕܝܗ ܗܕܟܐ. ܐܝ ܬܠܬܐ، ܐܢܐ ܐܬܐ ܕܝܡܐ. ܐܬܐ ܡܪܒܥܝܬܐ ܐܝܡܐ ܝܠܗ؟ F of x ܫܘܝ x ܡܪܒܥܐ. ܒܘܝܢܐ ܕܝܗ ܦܝܫܐ ܗܕܟܐ. ܐܝ ܝܠܗ ܐܬܐ ܡܪܒܥܝܬܐ. ܐܬܐ ܡܪܒܥܝܬܐ ܓܪܓ ܝܠܦܚ ܠܗ. ܐܬܐ ܡܪܒܥܝܬܐ ܒܘܝܢܐ ܕܝܗ ܗܕܟܐ ܗܘܐ. ܐܝ ܟܠܗ ܪܫܐ ܕܐܝ ܐܬܐ ܥܒܪ ܓܘ ܢܘܩܙܐ ܕܨܝܦܪ ܒܨܝܦܪ. ܐܝ ܝܠܗ ܐܬܐ ܡܪܒܥܝܬܐ. ܕܝܗ ܥܘܦܦܐ ܬܪܝܢ ܟܡܝܘ̈ܬܐ ܚܛܝ̈ܐ ܬܪܨܐ ܡܐ؟ ܐܬܐ ܡܪܒܥܝܬܐ. ܝܥܢܝ ܐܟܐ ܐܝܬ ܠܝ ܟܡܝܘܬܐ ܚܛܝܬܐ x ܝܬܝܪ 1. ܘܐܟܐ ܙܐ ܐܝܬ ܠܝ ܒܘܬ ܡܐ ܒܝܢܝ x ܒܨܪ 7 مثلا. ܐܟܐ ܠܐ ܝܠܗ ܟܡܝܘܬܐ ܚܛܝܬܐ، ܝܥܢܝ ܐܘܣ 1. ܘܐܟܐ ܙܐ ܟܡܝܘܬܐ ܚܛܝܬܐ ܐܘܣ 1. ܥܘܦܦܐ ܡܐ ܒܝܢܝ ܦܝܫܐ ܠܢ ܐܬܐ ܡܪܒܥܝܬܐ. ܟܠ ܥܘܦܦܐ ܒܝܢ ܬܪܝܢ ܟܡܝܘܬܐ ܚܛܝ̈ܐ ܒܗܘܝܐ ܐܬܐ ܡܪܒܥܝܬܐ. ܐܟܐ ܡܠܗܝ ܠܢ ܙܘܡܘ ܘܠܡܪܐ، ܡܚܙܝ ܐܬܐ f of x ܫܘܝ 2x ܒܨܪ 5 ܘx ܒܨܪ 2 ܝܠܗ ܐܬܐ ܡܪܒܥܝܬܐ ܘܬܚܦ ܥܘܕܐ. ܡܚܙܝ ܕܝܠܗ ܐܬܐ ܡܪܒܥܝܬܐ ܘܬܚܦ ܠܥܘܕܐ. ܐܝܡܐ ܝܠܗ ܥܘܕܐ ܕܝܗ؟ A ܘB ܘC. ܩܕܡܝܐ ܡܐ ܛܠܒܐ ܡܢܢ ܗܘܠ ܡܚܙܝ ܕܝܠܗ ܐܬܐ ܡܪܒܥܝܬܐ. ܦܐ ܓܪܓ ܥܒܕܢ ܒܘܬ ܐܘܚܕܕܐ ܦܠܛ ܠܢ ܓܘ ܐܬܐ x ܡܪܒܥܐ. ܦܠܛܐ ܠܢ ܐܝܐ ܟܡܝܘܬܐ. ܚܕ ܣܚܐ ܡܢ ܕܝܗ ܗܘܐ x ܡܪܒܥܐ. ܕܝܗ ܕܐܟܝ ܥܒܕܚ ܠܗ ܥܘܦܦܐ، ܐܝܐ ܒܥܒܕܢ ܒܘܬ ܬܪܘܝ، ܚܪܬܐ ܓܠܘܙܐ 5، ܥܒܕܢ ܒܘܬ ܬܪܘܝ. ܕܝܠܐ ܦܝܫܐ 2x ܒܘܬ x ܦܝܫܐ 2x ܡܪܒܥܐ. 2x ܒܘܬ ܓܠܘܙܐ 2 ܓܠܘܙܐ 4x. ܓܠܘܙܐ 5 ܒܘܬ x ܓܠܘܙܐ 5x. ܓܠܘܙܐ 5 ܒܘܬ ܓܠܘܙܐ 2 ܣܝܘܡܐ 10. ܕܝܗ ܟܡܐ ܦܝܫܐ ܠܢ؟ 2x ܡܪܒܥܐ، ܠܝܬ ܠܝ ܚܕ ܣܚܐ ܐܚܪܢܐ ܡܪܒܥܐ ܩܕ ܡܓܡܥܢ ܡܢܗ، ܐܝܕܢ 2x ܡܪܒܥܐ ܡܗܓܢܐ. ܐܟܐ ܐܝܬ ܠܝ ܓܠܘܙܐ 4x ܘܐܟܐ ܐܝܬ ܠܝ ܓܠܘܙܐ 5x. ܬܪܘܝ ܒܚܕܕܐ ܝܠܗ، ܐܝܕܢ ܦܝܫܐ ܓܠܘܙܐ 9x. ܐܟܐ ܐܝܬ ܠܝ ܡܢܝܢܐ ܓܢܗ، ܠܝܬ ܚܕ ܡܢܝܢܐ ܐܚܪܢܐ ܡܓܡܥܚ ܠܗ ܝܢ ܡܒܨܪܚ ܠܗ، ܦܐ ܦܝܫܐ ܐܬܐ ܕܝܢ f of x ܝܠܗ ܡܐ؟ ܐܝܐ. ܗܘܠ ܡܚܙܝ ܕܝܠܗ ܟܡܝܘܬܐ ܡܪܒܥܝܬܐ، ܐܘܠ ܚܙܝ، ܚܙܝ ܦܝܫܠܗ ܐܬܐ ܐܘܣ ܕx ܟܡܐ؟ 2. ܥܘܕܐ ܕܝܗ ܐܝܡܐ ܝܠܗ؟ A ܘB ܘC ܡܦܠܛܢ ܠܗ. A ܝܠܗ ܥܘܕܐ ܕx ܡܪܒܥܐ، 2. B ܝܠܗ ܥܘܕܐ ܕx ܓܠܘܙܐ 9 ܫܪ ܗܘܐ ܐܦ ܓܠܘܙܐ ܒܫܩܠܚ ܠܗ. C ܝܠܗ ܡܢܝܢܐ ܣܬܝܬܐ ܒܓܢܗ 10. ܐܢܐ ܝܠܗ ܥܘܕܐ، A ܡܪܒܥܐ ܘB ܘx ܡܪܒܥܐ ܘx ܣܬܝܬ. ܕܝܗ ܐܬܐ ܡܪܒܥܝܬܐ، ܐܡܪܢ ܒܘܝܢܐ ܕܝܗ ܝܠܗ ܗܕܟܐ. ܐܘܐ ܝܐܡܪܚ ܠܗ ܩܛܥܐ ܠܩܘܠܝܐ. ممكن ܩܛܥܐ ܠܩܘܠܝܐ ܗܘܐ ܦܬܝܚܐ ܠܥܠ، ܘممكن ܗܘܐ ܦܬܝܚܐ ܠܬܚܬ. ممكن ܩܛܥܐ ܠܩܘܠܝܐ ܗܘܐ ܦܬܝܚܐ ܠܥܠ، ܐܢ f of x ܗܘܝܐ x ܡܪܒܥܐ، ܝܥܢܝ ܐܘ ܡܢܝܢܐ ܕܝܠܗ ܓܒ x ܡܪܒܥܐ. ܐܝ ܗܘ ܡܢܝܢܐ ܣܝܘܡܐ، ܒܘܝܢܐ ܕܝܢ ܒܗܘܐ، ܩܛܥܐ ܠܩܘܠܝܐ ܕܝܢ ܒܗܘܐ ܦܬܝܚܐ ܠܥܠ. ܐܢ ܗܘܐ ܚܕ ܡܢܝܢܐ ܓܠܘܙܐ، ܩܛܥܐ ܠܩܘܠܝܐ ܕܝܢ ܒܗܘܐ ܦܬܝܚܐ ܠܬܚܬ. ܕܝܗ، ܐܢ ܫܩܠ ܠܢ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ. ܙܘܓܘܬܐ ܡܪܒܥܝܬܐ ܐܝܬܠܢ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ ܘܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܐܝܡܐ ܝܠܗ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ ܘܙܥܘܪܬܐ؟ ܐܢ ܗܘ ܣܝܘܡܐ ܒܗܘ ܦܬܝܚܐ ܠܥܠ، ܘܐܝܐ ܝܠܗ ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܝܥܢܝ ܐܢ ܚܙܚ ܝܠܗ ܒܣܟܝܡܐ ܕܐܟܝ ܐܡܪܚ ܫܒܥܐ ܒܥܪܒܝ ܗܕܟܐ ܦܬܝܚܐ ܠܥܠ، ܐܝܕܢ ܢܘܩܙܐ ܕܝܠܗ ܒܙܥܘܪܬܐ ܐܟܐ ܝܠܗ، ܐܝܕܢ ܐܡܪܚ ܠܗ ܝܠܗ ܫܘܝܘܬܐ ܙܥܘܪܬܐ. ܘܐܢ ܗܘ ܦܬܝܚܐ ܠܬܚܬ، ܐܘܐ ܢܘܩܙܐ ܒܐܡܪܚ ܠܗ ܢܘܩܙܐ ܕܡܐ؟ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܐܝܐ ܝܠܗ ܡܐ؟ ܙܥܘܪܬܐ ܕܘܟܬܢܝܬܐ، ܘܐܟܐ ܝܠܗ ܓܘܪܬܐ ܕܘܟܬܢܝܬܐ. ܐܝܐ ܝܠܗ ܓܘܪܬܐ ܕܘܟܬܢܝܬܐ. ܗܝܓܗ ܒܝܗܒܠܢ ܐܬܐ، ܐܡܪ ܚܙܝ قطعة ܠܩܒܠܐ ܦܬܝܚܐ ܠܥܠ ܝܢ ܠܬܚܬ. ܘܡܐ ܐܝܬܠܗ ܫܘܝܘܬܐ ܓܘܪܬܐ ܝܢ ܙܥܘܪܬܐ، ܒܚܙܢ ܥܒܘܕܐ ܕܝܢܐ. ܐܢ ܝܠܗ ܦܬܝܚܐ، ܐܢ ܝܠܗ ܣܝܘܡܐ، ܗܘ ܦܬܝܚܐ ܠܥܠ ܘܐܝܬܠܗ ܙܥܘܪܬܐ. ܐܢ ܝܠܗ ܓܠܘܙܐ، ܗܘ ܦܬܝܚܐ ܠܬܚܬ ܘܐܝܬܠܗ ܙܥܘܪܬܐ. ܒܣ ܐܝܬܠܝ ܫܘܠܐ ܒܥܒܘܕܐ ܕx مربع. ܝܥܢܝ ܕܐܝܡܝ، ܐܝܡܐ ܡܢܝܢܐ؟ ܐܝ. ܐܟܐ ܫܚܠܦܝܬܐ ܕܐܬܐ ܕܝܡܐ. ܫܚܠܦܝܬܐ ܕܐܬܐ ܕܝܡܐ، ܝܥܢܝ ܕܐܟܝ ܓܪܫܬܐ ܠܝܡܝܢܐ ܘܣܡܠܐ ܘܠܥܠ ܘܠܬܚܬ. ܝܠܗ ܫܚܠܦܝܬܐ ܕܐܟܝ، ܫܚܠܦܝܬܐ ܐܬܐ ܓܪܝܕܐ. ܐܬܐ ܓܪܝܕܐ ܕܝܘܚ ܫܩܝܠܐ ܩܡ ܟܡܐ ܝܘܡܢ̈ܐ، ܕܫܩܠܚ ܗܘܐ ܠܗ ܓܪܫܬܐ ܠܝܡܝܢܐ ܘܓܪܫܬܐ ܠܣܡܠܐ، ܩܕ ܬܟܪܚ ܠܗ. مثلا ܐܬܐ ܓܪܝܕܐ f of x، ܐܢ ܗܘܐ ܗܘܐ ܠܢ ܓܪܝܕܐ ܕx ܝܬܝܪ 2. ܓܘ ܓܪܝܕܐ ܐܢ ܡܘܙܝܕ ܠܗ ܘܡܘܒܨܪ ܠܗ، ܐܙܠ ܣܡܠܐ ܘܝܡܝܢܐ. ܐܟܐ ܓܘ ܓܪܝܕܐ ܐܢ ܡܘܙܝܕܐ، ܐܝܕܢ ܐܬܐ ܕܝܡܐ ܗܕܟܐ، ܡܐ ܦܝܫܐ ܐܝ f of x؟ ܫܘܝ ܓܪܝܕܐ ܕx ܠܐ؟ ܐܝܐ ܐܬܐ ܕܐܟܝ ܡܫܚܠܦܚ ܠܗ ܠܐܟܐ؟ ܬܪܝ ܚܕܝܬ̈ܐ ܪܚܝܫܐ ܠܣܡܠܐ. ܐܝܕܢ ܦܝܫܐ ܚܕ ܚܕܝܘܬܐ، ܬܪܝ ܚܕܝܬ̈ܐ. ܐܬܐ ܕܝܢ ܦܝܫܐ ܗܕܟܐ. ܐܢܐ ܩܡ ܟܡܐ ܝܘܡܢ̈ܐ ܗܘܚ ܫܩܝܠܐ. ܗܪ ܡܚܕܢܐ ܓܪܫܝܬܐ ܠܣܡܠܐ ܘܝܡܝܢܐ ܘܠܥܠ ܘܬܚܬ ܘܥܛܦܬܐ ܘܐܢܐ، ܝܠܗ ܩܐ ܕܐܢܝ ܐܬܐ، ܐܬܐ ܡܪܒܥܝܬܐ. ܐܢ ܗܘܐ ܡܘܙܝܕܐ ܚܘܬ ܡܪܒܥܐ، ܝܥܢܝ ܓܘ ܩܫܬܐ ܗܘܐ ܡܘܙܝܕܐ، ܐܡܪܢ x ܝܬܝܪ 2. ܐܝܐ ܐܬܐ ܕܝܡܐ، ܐܝܐ ܐܬܐ ܕܝܡܐ، ܡܠܐ ܠܗ ܐܘܐ ܒܘܝܢܐ ܕܝܗ ܗܕܟܐ. ܐܢ ܡܘܙܝܕ ܠܗ ܬܪܝ ܚܕܝܘܬ̈ܐ، ܐܙܠܚ ܠܣܡܠܐ ܘܦܝܫ ܒܘܝܢܐ ܕܝܢ ܗܕܟܐ. ܙܘ ܡܚܕܝܐ. ܒܘܝܢܐ ܬܪܝ ܚܕܝܘܬ̈ܐ ܚܫܠܢ ܐܦ ܐܝܐ ܬܪܝ ܚܕܝܘܬ̈ܐ، ܐܙܠܚ ܐܝ ܚܕ ܚܕܝܘܬܐ، ܐܝ ܬܪܝ ܚܕܝܘܬ̈ܐ. ܐܢ ܡܕܟܪܐ x ܒܨܪ 3 ܠܟܠ ܡܪܒܥܐ. ܙܘ ܓܘ ܩܫܬܐ ܝܠܗ ܡܙܝܘܕܐ ܘܡܒܨܘܪܐ. ܡܕܡ ܡܒܨܪܐ، ܐܙܠ ܠܝܡܝܢܐ. ܐܝܕܢ ܐܝܐ ܐܬܐ ܕܝܡܐ ܡܫܚܠܦܐ ܟܡܐ؟ ܬܠܬܐ ܚܕܝܘܬ̈ܐ، ܚܕ ܚܕܝܘܬܐ، ܬܪܝܢ، ܬܠܬܐ. ܐܬܐ ܕܝܢ ܦܝܫܐ ܗܕܟܐ. ܐܢ ܗܘܠܗ f of x ܐܬܐ ܕܝܡܐ ܐܡ ܟܬܒܠܗ ܚܙܘ، ܐܬܐ ܕܝܡܐ ܡܚܕܝܐ ܐܡ ܟܬܒܠܗ. ܐܟܐ ܐܡܪܝ ܝܬܝܪ 1. ܐܢ ܡܘܙܝܕ ܠܗ ܚܕ، ܚܕ ܚܕܝܘܬܐ ܐܢܐ ܒܐܣܩܢ ܠܥܠ. ܐܝܕܢ ܐܬܐ ܕܝܢ، ܐܝܐ ܐܬܐ ܚܕ ܚܕܝܘܬܐ ܦܝܫܐ ܐܣܩܐ ܠܥܠ. ܘܐܢ ܡܒܨܪܐ x ܡܪܒܥܐ ܒܨܪ 2، ܙܘ ܐܬܐ ܕܝܡܐ ܗܪ ܗܘܠ ܟܬܝܒܐ ܠܗ، ܐܬܐ ܕܝܡܐ ܗܪ ܗܘܠ ܟܬܝܒܐ ܠܗ. ܒܣ ܡܐ؟ ܚܕ ܚܕܝܘܬܐ ܗܘܠ ܡܙܝܘܕܐ ܘܡܒܨܘܪܐ، ܐܟܐ ܕܝܗ ܡܘܒܨܪܐ. ܐܝܕܢ ܡܨܠܚ ܠܬܚܬ. ܐܝܐ ܦܝܫܐ ܟܡܐ؟ ܬܪܝܢ ܚܕܝܘܬ̈ܐ. ܐܝ ܚܕ ܚܕܝܘܬܐ، ܐܝ ܬܪܝ ܚܕܝܘܬܐ، ܘܚܪܬܐ ܒܥܒܕܚ ܠܗ ܗܕܟܐ. ܐܝ ܐܬܐ ܕܝܡܐ، ܐܘ ܣܪܢܐ X Y. ܬܪܝ ܚܕܝܘܬܐ ܨܠܐ ܠܢ ܠܬܚܬ. ܗܪ ܗܕܟ ܥܛܦܬܐ. ܐܢ ܝܗܒܠܢ f of x ܫܘܝ ܓܠܘܙܐ ܘx مربع. ܕܐܟܝ ܕܐܬܐ ܕܝܡܐ. ܐܚܢܝ ܒܣ ܒܘܝܢܐ ܕܝܢ ܒܕܠ ܕܝܗܘܐ ܗܕܟܐ، ܩܠܒ ܦܐܫ ܗܕܟܐ. ܘܐܢ ܡܘܙܝܕ ܠܗ ܘܡܘܒܨܪ ܠܗ ܓܘܗ، مثلا ܠܥܠ ܘܠܬܚܬ ܘܐܢܐ ܡܘܚܕܕܐ، ܝܥܢܝ ܠܐ ܗܘܐ ܠܢ ܒܣ ܓܪܫܬܐ ܠܝܡܝܢܐ ܝܢ ܣܡܠܐ. ܗܘܐ ܠܢ ܠܥܠ ܘܠܬܚܬ. ܕܐܟܝ ܥܒܕܚ ܠܗ؟ ܥܒܕܚ ܠܗ ܐܚܢܝ ܝܡܝܢܐ ܘܣܡܠܐ، ܗܕܟܐ ܡܠܗܝ ܠܢ، ܘܠܥܠ ܘܠܬܚܬ. ܩܐ ܛܘܦܣܐ ܐܡܪ f of x ܫܘܝ x ܒܨܪ ܬܪܝ ܝܬܝܪ ܚܕ. ܐܝ ܟܠ مربع. ܕܐܟܝ ܒܥܒܕܢ ܒܘܝܢܐ ܕܐܝ ܐܬܐ؟ ܐܬܐ ܕܝܡܗ ܗܘܢ ܠܝܦܠܗ. ܐܝܟܐ ܪܚܫܐ؟ ܩܕܡܝܐ ܒܐܙܠܢ ܝܡܝܢܐ ܝܢ ܣܡܠܐ؟ ܗܘܠܝ ܠܢ ܒܨܪ، ܐܝܕܢ ܒܐܙܠܢ ܝܡܝܢܐ. ܬܪܝܢ ܚܕܝܘܬܐ. ܐܝ ܦܝܫܐ ܚܕ ܚܕܝܘܬܐ، ܐܝ ܬܪܝ ܐܘܦ ܪܣܡܢܐ ܠܗ. ܚܪܬܐ ܗܘܠܗܝ ܠܢ ܝܬܝܪ ܚܕ ܒܪܝܐ ܕمربع. ܐܝܕܢ ܒܐܣܩܐ ܚܕ ܚܕܝܘܬܐ ܠܥܠ. ܐܝ ܚܕ ܚܕܝܘܬܐ ܦܝܫܐ ܢܘܩܙܐ ܕܝܢ ܐܟܐ ܦܝܫܐ ܗܕܟܐ. ܐܝ ܐܬܐ ܕܝܢ ܦܝܫܐ ܗܕܟܐ. ܬܪܝ ܚܕܝܘܬܐ ܚܫܠܝ ܝܡܝܢܐ، ܚܕ ܚܕܝܘܬܐ ܣܩܠܝ ܠܥܠ. ܐܢ ܗܘܐ ܗܘܐ ܒܨܪ ܐܟܐ، ܐܘ ܡܩܠܒܢ ܗܘܐ ܠܗ ܠܬܚܬ. ܘܗܕܟܐ ܐܢܐ ܗܕܟܐ ܫܚܠܦܝܬܐ ܕܐܟܝ ܕܫܩܝܠ ܠܗܝ ܐܬܐ ܕܓܪܝܕܐ. ܘممكن ܝܗܒܠܢ ܡܚܪܝܐ، ܕܐܟܝ ܫܚܠܦܝܬܐ ܡܚܪܝܐ ܐܘ ܐܡܪܢ. ܐܡܪ، مثلا ܓܪܫܬܐ ܐܬܐ ܕܝܡܐ ܬܪܝ ܚܕܝܘܬܐ ܠܝܡܝܢܐ ܘܚܕ ܚܕܝܘܬܐ ܠܥܠ. ܘܐܘ ܛܠܒ ܡܢܢ ܟܬܒ ܬܘܩܠܬܐ. فܡܢ ܫܚܠܦܝܬܐ ܡܚܪܝܐ ܡܫܚܠܦܚ ܠܗܝ ܠܫܚܠܦܝܬܐ ܓܒܪܝܐ. ܕܐܟܝ ܡܫܚܠܦܢܗܝ؟ ܐܘ ܠܡܪܢ ܠܢ ܓܪܫܬܐ ܠܝܡܝܢܐ ܬܪܝ ܚܕܝܘܬܐ، ܟܢ ܠܥܠ ܚܕ ܚܕܝܘܬܐ. ܐܢܐ ܒܟܬܒܢ f of x ܫܘܝ ܗܕܟܐ. ܐܢ ܐܡܪܐ ܥܛܦܬܐ ܡܬܒܚ ܓܠܘܙܐ. ܘܐܢܐ ܗܪ ܕܐܟܝ ܐܬܐ ܓܪܝܕܐ. ܕܝܐ ܕܪܫܐ ܬܪܝܢܐ، ܕܪܫܐ ܬܪܝܢܐ ܝܠܗ ܫܪܝܬܐ ܕܟܡܝܘܬܐ ܓܒܪܝܐ ܡܪܒܥܝܐ. ܫܪܝܬܐ ܕܟܡܝܘܬܐ ܓܒܪܝܐ ܡܪܒܥܝܐ. ܫܪܝܬܐ ܝܥܢܝ ܡܐ؟ ܝܗܒܠܢ ܟܡܝܘܬܐ ܓܒܪܝܬܐ ܡܪܒܥܝܬܐ ܥܒܕܢܗ ܠܥܒܘܕܐ، ܫܪܚ ܠܗ ܠܥܒܘܕܐ. ܡܐ ܐܝܬܠܢ؟ ܕܪܫܐ ܬܪܝܢܐ. ܡܠܗܝ ܠܢ؟ ܫܪܝܬܐ ܟܡܝܘܬܐ ܓܒܪܝܐ ܡܪܒܥܝܐ. ܫܪܝܬܐ ܝܥܢܝ ܫܪܢ ܠܥܒܘܕܐ ܕܝܗ، ܐܘ ܒܝܗܒܠܢ ܟܡܝܘܬܐ ܓܒܪܝܬܐ، ܐܚܢܝ ܡܫܪܚ ܠܗ ܥܒܘܕܐ. ܟܡܝܘܬܐ ܐܡܪ ܝܥܢܝ ܕܐܟܝ ܡܐ ܕܝܗܒܠܢ ܕܐܟܝ ܬܘܩܠܝܬܐ ܘܠܐ ܗܘ ܫܘܝ ܡܢܗ. ܓܒܪܝܐ ܝܠܗ ܒܢܐ ܐܣܟܝܡܐ ܕܡܫܚܠܦܐ ܘܡܢܝܢܐ ܘܗܕܟܐ ܠܝܬ ܡܚܪܘܬܐ ܓܘܗ، ܠܝܬ ܒܘܝܢܐ ܘܐܢܐ. ܘܡܪܒܥܝܐ ܝܥܢܝ ܡܫܚܠܦܐ ܐܣܐ ܕܝܗ ܝܠܗ ܡܪܒܥܐ. ܕܝܐ ܕܐܟܝ ܫܪܚ ܠܗ؟ ܡܢ ܐܘܪ̈ܚܬܐ ܕܫܪܝܬܐ ܐܝܬܠܢ ܡܐ؟ ܥܒܘܕܐ ܡܫܘܬܦܐ ܪܒܐ. ܒܐܝܡܐ ܐܘܪܚܐ؟ ܐܘܪܚܐ ܕܥܒܘܕܐ ܡܫܘܬܦܐ ܪܒܐ. ܐܝܡܐ ܠܗܝܒܠܢ ܛܘܦܣܐ ܝܢ ܢܣܝ 5x ܡܪܒܥܐ ܝܬܝܪ 15x. ܗܘܠ ܡܪܐ ܫܪܝ ܠܗ ܐܝܐ ܐܘܬܚܐ ܘܬܪܝ، ܗܘܠ ܗܝܠܢ ܐܪܒܥܐ، 2x ܒܨܪ ܚܕ ܝܬܝܪ 2x ܒܨܪ ܚܕ ܐܟܐ x. ܡܐ ܛܠܒܐ ܡܢܢ؟ ܫܪܝ ܠܗ ܐܝܐ ܟܡܝܘܬܐ ܥܒܕ ܠܗ، ܫܪܐ ܠܗ ܠܥܒܘܕܐ ܕܝܗ. ܕܐܟܝ ܒܫܪܚ ܠܗ؟ ܐܘܪܚܐ ܕܡܐ؟ ܥܒܘܕܐ ܡܫܘܬܦܐ ܪܒܐ. ܒܚܙܢ ܡܐ ܐܝܬܠܝ مشترك ܡܫܘܬܦܐ ܒܝܢ ܕܐܝ ܟܡܝܘܬܐ ܘܕܐܝ ܟܡܝܘܬܐ، ܘܕܝܠܗ ܒܘܫ ܓܘܪܐ. ܐܟܐ ܐܝܬܠܝ ܚܕ، ܐܦ ܐܟܐ ܐܝܬܠܝ ܚܕ. ܐܟܐ ܐܝܬܠܝ ܚܡܫܐ، ܐܟܐ ܐܝܬܠܝ ܚܡܫܐ. إذن ܐܘ ܒܘܫ ܓܘܪܐ ܚܡܫܐ. إذن ܚܡܫܐ، ܐܝ ܫܪܝܐ. ܫܪܝܐ. ܚܡܫܐ ܡܦܠܛܚ ܠܗ. ܐܝ ܡܚܪܝܢܐ ܐܟܐ ܐܝܬܠܝ x مربع، ܐܟܐ ܐܝܬܠܝ x، ܠܝܬܠܝ ܐܦ مربع. إذن ܒܣ x. ܐܘ ܡܦܠܛܢ ܡܫܘܬܦܐ. ܐܘܐ ܝܠܗ ܡܫܘܬܦܐ ܐܢ ܦܠܛܢ. ܚܪܬܐ ܕܐܟܝ ܒܫܪܚ ܠܗ؟ ܐܘܐ ܦܠܝܚ ܕܐܘܐ ܡܬܒܢ ܐܟܐ. 5 x مربع ܦܠܝܚ 5 x ܦܝܫܐ ܒܣ x. ܛܠܝ ܝܬܝܪ. 15 x ܦܠܝܚ 5 x. 15 ܦܠܝܚ 5، 3 x ܒܐܙܠܐ ܡܢ x. إذن ܫܪܝܬܐ ܕܐܝܐ ܝܠܗ ܐܝ ܟܡܝܘܬܐ. ܐܬܚ ܠܗܘ ܛܘܦܣܐ، ܒܚܙܢ ܐܘ ܚܕ ܣܚܐ، ܐܘ ܬܪܝ ܣܚ̈ܐ، ܐܝ ܟܡܝܘܬܐ، ܐܝ ܟܡܝܘܬܐ، ܡܐ ܐܝܬ ܡܐ ܒܝܢܝܗܝ؟ ܟܘܢܫܐ، ܕܐܟܝ ܕܐܝܐ ܐܝܬܠܢ ܟܘܢܫܐ ܘܒܘܨܪܐ. ܒܚܙܢ ܡܐ ܐܝܬ ܡܫܘܬܦܐ ܡܐ ܒܝܢܝܗܝ. ܐܢ ܚܙܚ 2 x ܒܣܪ 1، 2 x ܒܣܪ 1 ܝܠܗ ܡܫܘܬܦܐ. إذن ܕܐܟܝ ܒܥܒܕܢ ܫܪܝܐ؟ ܫܪܝܐ 2 x ܒܣܪ 1، ܐܘ ܡܦܠܛܢ ܡܫܘܬܦܐ. ܘܚܪܬܐ ܐܡܪܚ ܐܝܐ ܟܠܗ ܦܠܚ ܕܐܝܐ ܦܝܫܠܗ 4. ܝܬܝܪ. ܐܝܐ ܟܠܗ ܦܠܚ ܕܐܝܐ ܦܝܫܠܗ x. ܐܝ ܝܠܗ ܡܐ؟ ܥܒܘܕܐ ܡܫܘܬܦܐ ܪܒܐ. ܗܠ ܐܟܐ ܦܪܩܐ ܝܠܗ ܥܕܢܐ ܕܕܪܫܐ ܕܝܢ، ܬܡܡܚ ܠܕܪܫܐ ܕܐܬܐ.